ଆରେ ପିଲା, ଯେତେ ମା ମା ବୁଆ ବୁଆ ବଲେ ବି ନି ଶୁନନ୍। ହେ! ଧାନ ଘର ତୁସରା, ଟାଇମ ହଉଛେ ଦୁସରା। ଆରେ କଲେ ସମୟ କାହାକେ ଅପେକ୍ଷା ନି କରେ, କଲେ କଲେ କରି ତୋର ଖଟ ଖସରା ବଏଲା। ହଁ, ହଉ ନ। ହେଁ? ହଏ। ଯେ ଗୁଟେ କଥା। ହଁ। ଆରେ ବାବୁ, ଗୁରୁ ନ କଲେ ହେ ଅର୍ଜୁନ। କାହିଁ ବାବୁ ତପଲା ଜ୍ଞାନ ବଏଲା? ତପଲା ଜ୍ଞାନ ରେ ବେଟା। ସ୍ତବ୍ଧ ଜ୍ଞାନ ବଏଲା। ମୁଇଁ ଚାହା ପିସି। ଗୁରୁ ମୂଳେ ପାଠ। କୋଡ଼ି ବି ନା ହାଟ। ବିନ ପଇସା ବଜାର ଯିବୁ। କୋଟା କହନ ସବୁ। ଆର୍ ପଲ୍ଲା ପଲ୍ଲା। ମାର ଖାଇବୁ। କାଁ ହେଲା ଯେ ଯିବୁ? ହଏ। ଘରେ ନେନ ହଳଦୀ ଆର୍ ବାବୁ ମାଛ ଯେ ତାହେଲେ ଗୁରୁ ପରିଚୟ ଟିକେ ଲାଗିଥିବାର କଥା। ହଏ। ହେଁ? ଆହା, ଗୁରୁ ବ୍ରହ୍ମା ବିଷ୍ଣୁ ହେ ମହେଶ୍ୱର। ଆଜ୍ଞା, ଗୁରୁ ପରିଚୟ ଶୁଣ ମୋହର। ଆଜ୍ଞା, ରାଜୁ ବଲିଣ ଯେ ଗୁରୁ ମୋହର। ହେ ରାଜୁ ବଲିଣ ଯେ ଗୁରୁ ମୋହର। ସୁନାରୀ କୁଲରେ ଜନ୍ମ ତାଙ୍କର। ସୁନାରୀ କୁଲରେ ଜନ୍ମ ତାଙ୍କର, ମାଧ୍ୟାପାଲି ଗ୍ରାମେ ଘର। ଅବଧାନ ଏଇଟା ଗଲେ ପ୍ରଥମ ଗୁରୁ। ତାପରେ 2 ନମ୍ବର ଗୁରୁ। ଆସିଗଲେ ଦ୍ୱିତୀୟ ଗୁରୁ। ହଁ। ଆହା, ପ୍ରଥମ ଗୁରୁ ନାମ ଦେଲି ବତାଇ, ଆଜ୍ଞା, ଦ୍ୱିତୀୟ ଗୁରୁ ନାମ ଦେଉଛି କହି। ଆଜ୍ଞା, ଅଭିମନ୍ୟୁ ବୋଲି ଗୁରୁ ମୋହର। ହେ ଅଭିମନ୍ୟୁ ବୋଲି ଗୁରୁ ମୋହର। ସତୀଘାଟ ଗ୍ରାମେ ତାଙ୍କରି ଘର। ସତୀଘାଟ ଗ୍ରାମେ ତାଙ୍କରି ଘର, ଜାତିରେ ଅଟେ ମେହେର। ହିପର ଡୁମେର ପିଟା ଥାନା ଯେ ତୁସରା। ଆଗେ ତୁସରା ଥିଲା। ଏବେ ପଲେଇ ଆଲାନ କେନକେ ଜାନିଛ? ଦେଖା। ଆଚ୍ଛା, ଆଚ୍ଛା। ହେଁ? ହଁ। ହିପର ଡୁମେର ପିଟା ଥାନା ଯେ ତୁସରା। ହଁ, ହଁ। ସୁଜ୍ଞାନର ହେଲେ ଗୁରୁଙ୍କୁ ମୋ ନମସ୍କାର। ଆରେ ବାବୁ, ଇଟା ଗଲା ଗୁରୁଟା। ତାରପରେ ନିଜରଟା ନି କହେଲେ କାଣା ଅସୁବିଧା କରବା? ଅନାମୀଟା କାଁ ମାନେ କାଁ ଜାତି, କାଁ ପିଲା ନି ବୋଲୁନ୍, ବାପର ମାପର ଖେଳ ଖେଳୁ। ଅବଧାନେ। ହଁ। ସତ୍ କଥା। ହଁ। ସବୁ ଲୁକାବ, ନିଜର ନାଁ ଗାଁ ନି ଲୁକାବ। ନି ଲୁକାବ। ଏନ୍ତା ତମେ ଦିନେ ଲୁକେଇଥିଲ ଯେ ପରେ, ହଁ, ତମକେ କିରା ହେଇଥିଲା ପରେ। ତତେ କିରା ହଉ। ଶଲା। ହେ ତମର ଲିସାନ ବାଲା ତ କହୁଥିଲା। ତତେ ନିହା କିରା ହେଇଥିଲା ପରେ ତତେ। ହେଥିର୍ ଲାଗି ସବୁ ଲୁକାବ। ହଏ। ନିଜର ନାଁ ଗାଁ ନି ଲୁକାବ। ହଏ। କହେସନ୍ ଅଚିହ୍ନାର ବାଭନକେ ଉଲଗନ ନି ବଲସନ୍। ଉଲଗନ ନି ବଲସନ୍। ହେଁ? ହେଥିର୍ ଲାଗି ସବୁ ନି ଲୁକାବ, ନିଜର ନାଁ ଗାଁ କହିଦେଇଥିବ। ବେଶ। ଆହା, ଗୁରୁ ପରିଚୟ କଲି ସମାପତ। ଆହା, ଏଣିକେ କହୁଛି ମୋର ଜାତକ। ଆଜ୍ଞା, ନିରାକାର ବୋଲି ନାମ ମୋହର। ନିରାକାର ବୋଲି ନାମ ମୋହର। ନିରାକାର ବୋଲି ନାମ ମୋହର, ଗର୍ଜନ ଗ୍ରାମରେ ଘର। ହିମ ପୋଷ୍ଟ ଭୁଣ୍ଡି ମହା ଥାନା ମାଗୁରବେଡ଼ା। ହି ମୋର୍ ପୋଷ୍ଟ ଭୁଣ୍ଡି ମହାନ, ମୋର୍ ଥାନା ମାଗୁରବେଡ଼ା। ଆରେ ଜିଲ୍ଲା ଅଟେ ବଲାଙ୍ଗୀର, ଜିଲ୍ଲା ଅଟେ ବଲାଙ୍ଗୀର, ଏ ସୁଜ୍ଞାନର। ତାର ଲାଗି ଯାଉ, ଚପ୍, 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 ଚପ୍। ଏ ଜିଲ୍ଲା ଅଟେ ବଲାଙ୍ଗୀର, ଜିଲ୍ଲା ଅଟେ ବଲାଙ୍ଗୀର, ହେ ସୁଜ୍ଞାନର। ଆମର ସେହି ମିଷ୍ଟର ଆଜ୍ଞା ଚନ୍ଦ୍ରସେନ କିଛି ଗୁଟେ ଭାରତ ମୁଦ୍ରା ଅର୍ପଣ କରିଛନ୍ତି ବଲାଙ୍ଗୀର ଗବାର। ସେହି ଆଜ୍ଞାଙ୍କୁ ତ ଆମେ ଆଶୀର୍ବାଦ ଦେଇ ନି ପାରୁଁ, ତାଙ୍କର ଆଶୀର୍ବାଦ ଆମର ମସ୍ତକରେ ଲାଗିଥାଉ ଯେ ଆମର କଲାର ଉନ୍ନତି ହଉ ବଲାଙ୍ଗୀର ଗବାର। ହରି ବୋଲ। ଆଉ ଥରେ। ହରି ବୋଲ। ଆଉ ପ୍ରେମ ସେ। ପ୍ରେମ। ଆଉ ସେ ଆଜ୍ଞା ଗୁଟେ ପ୍ରଶ୍ନ ପଚରେଇ କରି ଯାଇଛନ୍ ଯେ ଚିଠିଟେ ଦେଇକରି ଯାଇଛନ୍। ଲଭ୍ ଲେଟର କେଁ? ଲଭ୍ ଲେଟରଟେ ପହଲା ଆଇଛେ ରେ ବାବୁ। ଠିକ୍ ଅଛେ। ହେଁ, ଯେ ରାଧା ଟିକେ ଆସୁ। ହଁ। ଆର୍ ଦେଖମା ସେଟା। ହଇ। ଯେ ଅବଧାନେ। ହ୍ୟାଲୋ। ଯେ ହେଲା କେଁ? କାଇଁ ଯେ ମୋର୍ କ୍ୱାର୍ଟରକେ ଭାଙ୍ଗି ଭୁଙ୍ଗା ଯିବା? କେନ୍ଟା ଭାଙ୍ଗବା? ମୋର୍ କ୍ୱାର୍ଟର। ନାଇଁ ଭାଙ୍ଗେ ଗୋ ବୁଆ। ଛୋଟ ବଖରା ବୁଆ। ହେ ତ ଠେଙ୍ଗା ଗାଡ଼ା କିଛି କାମ ନି ଦେବାର ଯେ ହେଟା ବଦଲେ ଯାଇଥିଲି। ହଇ, ହଇ। ତାହେଲେ ଅରିଜିନାଲ ନା କହେବାର୍ କେ ପଡ଼ବା। ହଇ। ହେ ଗଗଟରୁ ଚନ୍ଦ୍ର ବିରହେ ଲିବାହାର। ଆରେ କେଡ଼େ ସୁନ୍ଦର, କାଁ ହେଲା ଯେ? ବୁଆ ଗୋ, ହେ ବଡ଼ଟାକେ ଥି ଦେଇକରି ସାନଟାକେ ଟିକେ ଧରବେନି, ଉଶାସ ହବେନି ଯେ ତୋ ହାନି ଲାଗଲା। ଆରେ କେଡ଼େ ସୁନ୍ଦର ହେ ଗଗଟରୁ ଚନ୍ଦ୍ର ବିରହେ ଲିବାହାର। କେଡ଼େ ସୁନ୍ଦର ଗଗଟରୁ ଚନ୍ଦ୍ର ବିରହେ ଲିବାହାର। ଅବଧାନେ, ଆରେ କାଣା ହେଇଛେ ଜାନିଛ କେଁ? ଆରେ ତିରିପୁରୁ ଶଙ୍କର ମେଲ କାଟିଦେଲେ ଚକ୍ରଧର, କାଟିଦେଲେ ଚକ୍ରଧର। ହେ ତିରିପୁରୁ ଶଙ୍କର ମେଲ, ହେ କାଟିଦେଲେ ଚକ୍ରଧର, ଭାଇ କାଟିଦେଲେ ଚକ୍ରଧର। ହେ ତାଙ୍କର ଆଶୀର୍ବାଦ ମୁହେଁ, ତାଙ୍କର ଅଭିଶାପ ମୁହେଁ ରୂପ। ବୁକା ପିଲାକେ ଡାନ୍ସ ହରଉଛେ, ଛାଡ଼ବା ପରେ ମେ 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 ନାଇଁ କରେ, ଆର୍ ନି ନର୍ଦି ବସେ। ହରେ ପୁଅ, ବୁକା ଛୁଆ କେବେ ଡାଲ ନି ଚହରାବୁ। ହେ ତାଙ୍କର ଅଭିଶାପ ମୁହେଁ, ତାଙ୍କର ଅଭିଶାପ ମୁହେଁ ରୂପ ମୋହର। ହେ ଗଗଟରୁ ଚନ୍ଦ୍ର ବିରହେ ବାର। ମତେ ନାଚି ଶିଖଉଛି। କାଁ ନାଚି? ନି ହୋଏ ବୋଲଛୁ। ନି ହୋଏ ବୋଲଛୁ। ଯେନ୍ତା ବୋଲବୁ ହେନ୍ତା ହବ। ହେ ଆମେ ତ ଗଉଡ଼ ମଉଡ଼ ହଉଡ଼ ଜାତୀୟ ନାଇଁ ଜାନୁ ଭାଇ କିଏ। ହେ ଆମେ ତ ଗଉଡ଼ ମଉଡ଼ ହଉଡ଼ ଜାତି ହୋ ନାଇଁ ଜାନୁ ଭାଇ କି। ଆମେ ଗଉଡ଼ ମଉଡ଼ ହଉଡ଼ ଜାତୀୟ ନାଇଁ ଜାନୁ ଭାଇ କି। ସକାଲ ପାଇଲେ ଗୁରସ୍ ଦୁହି ଗଲେ, ସକାଲ ପାଇଲେ ଗୁରସ୍ ଦୁହି ଗଲେ। ହେ ଆମର ଗୁହାଲ କରେ ଲିଚ୍ ପିଚ୍। ହେ ଆମର ଗୁହାଲ କରେ ଲିଚ୍ ପିଚ୍। ଆମେ ତ ଗଉଡ଼ ମଉଡ଼ ହଉଡ଼ ଜାତୀୟ ନାଇଁ ଜାନୁ ଭାଇ କିଏ। ଅବଧାନେ। ଅବଧାନେ। ଶୁଣ ଟିକେ। ହେଁ? ତମେ ପରେ ଗଉଡ଼ ଲୋକ୍। ଗଉଡ଼ ଲୋକ୍। କେନ୍ ପିସନରେ ଗାଏକେ ଦୁହନ କରସ? ହଁ। ତାର ଏକ୍ସନ୍ ଟିକେ ବତାବ। ଓ, ତାର ଏକ୍ସନ୍ ବତାବାର୍ କେ ପଡ଼ବା? ହଁ, ନାଇଁ କେନ୍ତା ଗଉଡ଼ ଲୋକ୍ ବୋଲି ଜାନମୁ। ଠିକ୍ କଥା ରେ ବାବୁ। ହଁ। ଯଦି ପୋଜିସନ୍ ବତେଇ ନି ପାରଲୁ, ବୋଇଲେ ପ୍ରକୃତରେ ଗଉଡ଼ ଲୋକ୍ ନାଇଁ ସେ। ହଁ। ଆର୍ ଯଦି ପୋଜିସନ୍ ବତେଇ ପାରଲୁ, ବୋଇଲେ ପ୍ରକୃତରେ ଗଉଡ଼ ଲୋକ୍। ବାସ୍, ବାସ୍, ବାସ୍। ବୋଇଲେ ବତାବାର୍ କେ ପଡ଼ବା। ବତାବାର୍ କେ ପଡ଼ବା। ଯେ ଗୁଟେ ଛାନ୍ ଦେଇଦେ। ହେଁ? ଆର ଛାନେ ତତେ ବତେଇ ଦେମି। ହଇ, ଆର ଛାନେ ତତେ ବତେଇ ଦଉଛେ ରେ ବୁଆ। ଏ ଗୁଟେ ଛାନ୍ ଦେଇଦେ। ଆରେ ଗାଈକୁ ଛାନ୍ଦିଣ, ବାଛୁରୀ ବାନ୍ଧିଣ, ବାଛୁରୀ ବାନ୍ଧିଣ, ବାଛୁରୀ ବାନ୍ଧିଣ। ଆରେ ଗାଈକୁ ଛାନ୍ଦିଣ, ବାଛୁରୀ ବାନ୍ଧିଣ, ବାନ୍ଧିଣ। ହେ ଆମେ ଛିରଗିଛୁ ଲିପି, ଆମେ ଛିରଗିଛୁ ଲିପି। ଆମେ ତ ଗଉଡ଼ ମଉଡ଼ ହାଉଡ଼ ଜାତୀୟ ନାଇଁ ଜାନୁ ଭାଇ କି, ଆମେ ତ ଗଉଡ଼ ମଉଡ଼ ହାଉଡ଼ ନାଇଁ ଜାନୁ ଭାଇ କିଏ। ଇହାଦେନ ବତାବାର୍ କେ ପଡ଼ବା ରେ ବେଟା। ହେଁ? ତାହେଲେ ତୋର ଇଟା ଥି ଦେ। ତୁଇ ଥୁ ହେଟା ପହଲା। ତତେ କହେମି। ଯେ ଗୁଟେ କଥା। କାଁ ହେଲା? ଆ। କାଁ ହେଲା ବୋ? ଆ। କାଁ କରମି? ତୁଇ ଗାଏ ଘା ହେବୁ ଆ। ମାରି ମତେ ଗାଏ ହବୁ ବୁଝି ବେଟା। ହଇ, ହଇ ଆଜ୍ଞା, ତୁଇ ଯଦି ପ୍ରକୃତରେ ଗଉଡ଼ ଲୋକ୍, କେନ୍ ପିସରେ ଗୁରସ୍ ଦୁହିଥିଲୁ, ବତା ବେଲା। ମୁଇଁ ତ ବତାମି, ଗାଏ ଘା ହ ବୋଲଛେ। ତାର ଏକ୍ସନ୍ କରବୁ ଆ। ଦାମୁର ଛୁଆ ହେବୁ, ଦାମୁର ଛୁଆ। ପିଇମି, ନି ହୁଏ ବୋଲଛେ ଆର୍ ଫେର୍ ପିଇମି ଗା। ଏ ବତାମି ଆ। ଆଇନ୍ କେ। ଗୁହାଲୁ, ଦାମୁର ଛୁଆକେ ଆନୁଛେ, କଥା ନି ମନାଲେ ମାନବା କେଁ? ନଟୁ କେନ୍ତା ଭାର୍ ଭାର୍ କିନ୍ଦ୍ରିସି କି ହେନ୍ତା କିନ୍ଦ୍ରିବୁ। ବସ୍। ଶୁନ୍ ଟିକେ ଭଲସେ। କାଁ ହେଲା? ଇଟା ମୋର୍ ଗୁରୁ ଗୁଟେ ନୂଆ ଢାଞ୍ଚାଟେ ମତେ ଶିଖେଇଛେ ଅଭି ବୁଢ଼ା। କାଁଟା ଶିଖେଇଛେ? ଆଗ ତ ଆପଣା ଗୁଟେ ଅଲଗା ପ୍ରକାର କରୁଥିଲା, ଏବେ ନୂଆଟା ଗୁଟେ ମତେ ଶିଖେଇଛେ। ଆଗଲି ଗିଜ, ପଛଲି ଗିଜ, ବସଲା ବୁଢ଼ା, ଚେପାଲା ଟେଙ୍ଗରା ଗିଜ। ତୋର୍ ବୁଆ ଗିଜ, ଶଲା। ଆଗଲି ଗିଜ, ଚେପାଲା ଗିଜ, ଟେଙ୍ଗଲା ଗିଜ ବୁଝ, ଅସଭ୍ୟ କଥା କହୁଛୁ। ଆଜ୍ ଟିକେ ଚିନି କମ୍ ଲାଗିଛେ ଯେ ବୋ। ଠୁକି ଦେବେ ଏନୁ ହଗି ପକା। ଚିନି ଚୁନା ଖାଇଛୁ କି ନି? ଚିନି। ଆଜ୍ କମ୍ ଲାଗଲା ଯେ। କମ୍ ଦେସି ବୋଇଲି, ବୁଝଲୁ କି? ପଚଡ଼ କରୁଛେ, ଆଜ୍ ନି ଲାଗଲା। ଉଞ୍ଜା ଦିନ ଲାଗଲା? ଇହାଦେ ଦେଖସି ର। ହଁ, ଲାଗୁଛେ ବୋ। ହଁ, ଲାଗୁଛେ। ପୁରା ଏକ ନମ୍ବର ମିଠା ଲାଗଲା ଇହାଦେ। ବାବୁ, ହଏ। ଆଗଲି ଗିଜ, ପଛଲି ଗିଜ, ବସଲା ବୁଢ଼ା, ଚେପାଲା ଟେଙ୍ଗରା ଗିଜ। ହଁ। ସବୁ ଗିଜ ଗିଜ ତ। ହଏ। ଆଜ୍ଞା ମାନେ କହୁଥିବେ ଯେ ଖରାପ ଭାଷା କହୁଛେ। ଆରେ ବାବୁ, ଗାଏକେ ତ ଆନଲି, ଖୁଟାନେ ବାନ୍ଧଲି। ହଁ। ଦାମୁର ଛୁଆକେ ଇଟା ଧରିକିରି ଆସନି। ହଁ। ହେ ପୂର୍ବ ଦିଗକେ ଗାଏର୍ ମୁହଁ ହେଇଛେ, ପଶ୍ଚିମ ଦିଗକେ ତାର୍ ଗିଜ୍ ହେଇଛେ। ହେଇଛେ। ହେଁ? ହଁ। ବାଛୁରୀ ଆଡୁ ଆନିକରି ଯେନ୍ ଗୁରସ୍ ଯେନ୍ ପିଇଗଲା, ହଁ। ବାଛୁରୀର ମୁହଁ କେନ୍ ଆଡେ ରହେଲା? କେନ୍ ଆଡେ ରହେଲା? ପଶ୍ଚିମ ଆଡେ। ହଁ। ପୂର୍ବ ଦିଗ ଆଡେ ବାଛୁରୀର ଗିଜ୍। ହଇ। ହେଥିର୍ ଲାଗି ଆଗଲି ଗିଜ, ପଛଲି ଗିଜ। ଚେପାଲା ଗିଜ ବୋଲେ? ବସଲା ବୁଢ଼ା, ହଁ। ଚେପାଲା ଟେଙ୍ଗରା ଗିଜ। ଟେଙ୍ଗରା ଗିଜ। ହରେ ବେଟା, ଠେକିର୍ ପହଲା ଗିଜ୍ ଅଛେ କେଁ? ନି, ନି, ଗୋଲ, ଗୋଲଟା। ଥୁଇ ଦେବୁ ବୋଲେ ଇଆଡେ ଢୁନକି ଯିବା, ହଁ। ଫେର୍ ସିଧା କଲେ ଇଆଡେ ଢୁନକି ଯିବା। ବୋଲେ ଚେପେଇଯିବ। ଚେପେଇଛେ। ହଁ। ହେଁ? ହଁ। ଗାଏର୍ ଚାରଟା ଛିର୍ ଅଛେ ରେ ବାବୁ। ଚାରଟା ଛିର୍? ଚାରଟା। ନା, ନା, ନା। ପ୍ରଥମ ଛିର୍ ଘିଚଲେ କାହାକେ ଦିଆ ହୁଏ? ଓ, ପହଲା ଛିର୍ ଯେନ୍ ଘିଚା ଯାସି। କାହାକେ ଦିଆ ହୁଏ? ଧରିତ୍ରୀ ମାତା। 2 ନମ୍ବର ଛିର୍? ଧର୍ମ ଦେବତା। 3 ନମ୍ବର ଛିର୍? ମୋର୍ ଠେକି। 4 ନମ୍ବର ଛିର୍? ବାଛୁରୀ। 5 ନମ୍ବର ଛିର୍? ତୋର୍ ବୁଆର୍ କେନେ ଦେଖିଛୁ 5 ନମ୍ବର ଛିର୍? କାଁ ସାର୍ ଗୁଟେ ଝୁଲୁଛି? କେନ୍ଟା? ହେ, ଝୁଲୁଛି। ହେଟା ତାର୍ ନାହିଁ ବଡ଼କି। ହେ। ଛିର୍ ବୋଲସି। ପାଞ୍ଚଟା ଛିର୍ ବୋଲସି ବେଟା। ଛିର୍ କେଁ ବୋଲି? ହେଟା ନାଇଁ ବଡ଼କି ରେ ବେଟା। ଏ ଶୁନ ତ। ହଁ। ପହଲା ଛିର୍ ଘିଚଲେ କେନ୍ତା ଆବାଜ ହେବା? ଓ, ପହଲା ଛିର୍ ଘିଚଲେ କେନ୍ତା ଆବାଜ ହେବା? ହଏ। ହେଟା ବି ତୋତେ କହେବାର୍ କେ ପଡ଼ବା। ବତାବୁ ନାଇଁ। ପହଲାଟେ ଯେତେବେଳେ ଘିଚବେ, ପହଲାଟେ ଘିଚିବ ଘିର୍ର, ଘିର୍ର, ଘିର୍ର କରବା। ଆର୍ ଦୁଇ ଆଡ଼େ ଦୁଇ ଛିର୍ ଘିଚଲେ? ଦୁଇଟା ଘିଚବୁ। ଦୁଇଟା। ଘରଲୋ, ଘାରଲୋ, ପରଲୋ, ପାରଲୋ, ଘରଲୋ, ଘାରଲୋ, ପରଲୋ, ପାରଲୋ ଆବାଜ ହେବା। ଆର୍ ଶେଷେ ତିନ୍ ଘିଚିବୁ। ବନେ କଷିକରି ଦାଁତ କାନ ଚାପିକରି ଯଦି ଘିଚି ଦେବୁ, ବନେ କରି ଦନେ କରି ମାନେ ଗର ଗମ୍ ସର ସମ୍, ଗର ଗମ୍ ସର ସମ୍ ବଲବା। ଆର୍ ଗୁରସ୍ ସରି ସରି ଗଲା ବେଲକେ? ଏ ବୁଆ ନି କହନ। କେନ୍ତା କରବା? ସରି ଯାଇଥିବା ନ। କେନ୍ତା କରବା? ପେଚ୍, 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 ପେଚ୍ କରବା, ଫେପଲ ବର କରବା। ପଲେଇଥିବୁ ନ। ପଲେଇଥିବୁ ନ ହେତକର୍। ଆରେ ଗୀତା କହେ ଭକ୍ତ ଶବର ପଦ କଲେ ଠିକ୍ ଠିକ୍। ଆରେ ଗୀତା କହେ ଭକ୍ତ ଶବର ପଦ କଲେ ଠିକ୍ ଠିକ୍। ଆମେ ତ ଗଉଡ଼ ମଉଡ଼ ହଉଡ଼ ଜାତି ଓ ନେଇ ଜାନୁ ଭାଇ କି। ଘର ଘମ୍, ଘର ଘମ୍, ଭରଲୋ ଭାଲୋ, ଭରଲୋ ଭାଲୋ। ୟା ଦେଖ ତ, ୟା ଦେଖ ତ, ହାୟ ରେ କଟିଂ, ହାୟ ରେ କଟିଂ। ଯା ଗାଡ଼ିକେ, ଯା ଗାଡ଼ିକେ। ଆଗୋ କକା, ଆଗୋ ମଶା, କକା ଗୋ, ଆଗୋ ବୁଆ, ବୁଆ ଗୋ, ଆଗୋ ବୁଆ। ଏ କନିଆ ମାନେ, ଓ କର, ଓ କର। ଅବଧାନେ, ଗୁଟେ କଥା ରେ ବାବୁ। କାଣା ବୋ? ଏକଲା ଫେକଲା ବେଲା। ହଁ। ଯେ ଆମର୍ ନନୀକେ ଦେଖିଛୁ କାଁ ବୋଲଛେଁ? କିଏ? ଆମର୍ ନନୀକେ। ତମର୍ ନନୀ? ହଇ। କେଡ଼େଟା? ଏଡ଼େଟା। ଏଡ଼େଟା ବେଲେ? ଏଡ଼େଟା। ଏଡ଼େଟା ବେଲେ? ପରର୍ ଘରକେ ଖଟି ଯିବାର ବତିରାଟା ରେ ବେଟା। ଯେ ତାର୍ ନାଁ ଗାଁ ଅଛେ କି ନି? ନାଁ ଅଛେ, ଗାଁ ଅଛେ, ଲେଞ୍ଜ ଅଛେ, ମୁଡ୍ ଅଛେ, କାନ୍ ଅଛେ, ନାକ୍ ଅଛେ, ସବୁ ଅଛେ ରେ ବେଟା। ଏ! ଲେଞ୍ଜ କେନ୍ତା ବସବୁ ତୁଇ? ଆରେ ବେଟା, ହେ ପଛ୍ ଆଡ଼େ ଯେନ୍ ମୁଠା ଆଡ଼କିଟା ଏତେ ଲମ୍ବାଟା ଯେନ୍ ଝୁଲୁଥିସି, ସେଟା କାଣା? ହେଟା ବେନି ଏ। ମୁଇଁ ଏଟା ଲେଞ୍ଜ ଭଲିଆ ଲାଗ୍ସି ରେ ବାବୁ, ଗାଏ ଚରେ ଚରେ, ଗାଏ ଚରେ ଚରେ ସବୁ ଲେଞ୍ଜ ଦେଖିକରି ନି ଗାଏ। ନାଇଁ ବୋ, ବେନି। ହେ ବେନିକେ ବି ମତେ ଲେଞ୍ଜ ଭଲିଆ ଲାଗ୍ସି। ବେନି ଏ ବେଟା ହେଟା। ହେଁ? ବେନି ଏ। ବେନି ଏ? ହଏ, ହଏ। ତାହେଲେ ନନୀକେ ଟିକେ ଡାକି ଦେବାର୍ କେ ପଡ଼ବା। ଡାକ, ଡାକ, ଡାକ। ଡାକିଦେମା? ହଏ। ଏ ବଂଶୁରୀ ନନୀ। ଅବଧାନେ। ଓ। ଏ ନନୀ ବୋଲ। ହଏ, ଆଡ଼େ ଛୋଟ୍ ନନୀ ଗୁଟେ କାପ୍, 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 କାପ୍ କରୁଛେ, ଓ କରବାର୍ ଲାଗି। ଅବଧାନେ, ତମର ବୁଝାମଣା ଫେଲ୍। ହେ ଆମର୍ ନନୀ କେତେ ସଇ ସଙ୍ଗାତ ମକର, ଆମ୍ ଫୁଲ, ଫୁଲ, ଜାମ୍ ଫୁଲ, କୁରେ ଫୁଲ ବସିଛେ। ମୋର୍ ଦାଦା ଚନ୍ଦ୍ରସେନା ମତେ ଡାକୁଛେ ବୋଲିକି ନନୀ ମୁଲି ମୁଲି ହସୁଛେ। ହେଁ? ଭଲସେ ଡାକବାର୍ କେ ପଡବା। କେନ୍ତା କରି ଡାକମା ବୋଲଛେ? ଭଲ୍ ଏଇଟା ବୋଲୁଛେ। ଆହା ତାରି ନାରି ତାରି ନାରି, ହି ତାରି ନାରି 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 ତାରି ନାରି ନା। ହି ତାରି ନାରି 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 ନା, ତାରି ନାରି ନାରି ନା, ତାରି ନାରି ନାରି ନା। ନାରେ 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 ନା ଗୋ ନାରେ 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 ନା। ତାରେ ନାରେ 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 ନା, ନାରେ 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 ନା। ହେ! ନନୀ ଉଛିକା ବୋଲଛେ। ଆରେ କାହିଁ ଗଲୁ ସୁରୁ ନନୀ, ବୁହେନ କୁଟିଲା ରେ ଦନ ବୁହେନ କୁଟିଲା। ତୋତେ ଡାକି ଡାକି ମୋ ତ ଟଣ୍ଟି ଶୁଖିଲା, ବୁହେନ ସମିଆ ହେଲା। ଏ ବୁହେନ ସୁରୁ ନନୀ। ନନୀ ରେ। ନା ରେ, ମେ କନିଆ। ପାଖେ ଆସ ବେରି ମୋର, ହରି ମଖେଇ ଦେମି ଅମରି ଫୁଲ ବାଏ ଖୋଜେନ। ହେ ସତରେ ନନୀ ବାଏ ଖୋଜେନ। ନାଇଁ ମାଖେ ମୁଇଁ ଅମରି ଫୁଲ, ନାଇଁ ମାଖେ ମୁଇଁ ବାଏ ଖୋଜେନ, ଖୋଜୁଥିବାନ ଗୋ ଦାଦା, ଖୋଜୁଥିବାନ। ହେ ପାଖେ ଆସ ବେରି ମୋର, ମଖେଇ ଦେମି ଅମରି ଫୁଲ ବାଏ ଖୋଜେନ। ସତ ନନୀ ବାଏ ଖୋଜେନ। ନାଇଁ ମାଖେ ମୁଇଁ ଅମରି ଫୁଲ, ନାଇଁ ମାଖେ ମୁଇଁ ବାଏ ଖୋଜେନ, ଖୋଜୁଥିବାନ ଗୋ ଦାଦା, ଖୋଜୁଥିବାନ। ଅଥାନେ, ଏ ଆହାରେ ମୋର ଭୁର୍ସି ମୁଡ଼ି କହେରି ବାଲୋ। ହେ କହେରି ବାଲୋ କେ ନନୀ ରେ ମାରୁ କଲର। ଆହାରେ ମୋର ଭୁର୍ସି ମୁଡ଼ି କହେରି ବାଲୋ। କହେରି ବାଲୋ କେ ନନୀ ରେ ମାରୁ କଲର। ନାଇଁ ମାଖେ ମୁଇଁ ଅମରି ଫୁଲ, ନାଇଁ ମାଖେ ମୁଇଁ ବାଏ ଖୋଜେନ, ଖୋଜୁଥିବାନ ଗୋ ଦାଦା, ଖୋଜୁଥିବାନ। ହେ ନନୀ ସୁରୁ ନନୀ, କବାଟିଟା ତୋରଗା, ଆସିଛେ ଦାଦା ତୋହର, ଆସିଛେ ଦାଦା ତୋହର। ଆରେ ହିଟନ ହିଟନ। ଏ, ହେଟା ବୁଝ। ହିଟନ ହିଟନ ଡେରି ହେସି କାହେ ସୁଆର ବର ଗୋ। ରସିଆ ଦାଦା ଗୋ ମୋର, ରସିଆ ଦାଦା ଗୋ ମୋର। ହେ ନନୀ ସୁରୁ ନନୀ, କବାଟିଟା ତୋରଗା, ଆସିଛେ ଦାଦା ତୋହର, ଆସିଛେ ଦାଦା ତୋହର।